ສອຍ ພີ່ນ້ອງຟັງສອຍຄັບ. ເພິ່ນວ່ານົກແຕ້ໆກະບິນຂວາມປາຍເຈຍພະນະ. ກ່ອນຊິເອົາລູກເອົາເມຍນີ້ ໃຫ້ຄິດເບິ່ງຄັກໆສາກ່ອນເດີ ອະພິນັນເອີຍ. ຢ່າຊິເຫັນແຕ່ມັກເອົາໄດ້ເອົາໄປ ມັນຊິພາເສຍໃຈພຸ້ນ ບັດຍາມເຖົ້າຍາມແກ່ພຸ້ນນະ. ຢ່າຈະເຫັນຕັ້ງແຕ່ຢາກຊີ້ຢາກສຳ. ເອົາຖືໄວ້ແດ່. ກ່ອນຊິເອົານະ ໃຫ້ລູບໃຫ້ຄຳເບິ່ງຂອງມັນສາກ່ອນ. ອ້າວ ເວົ້າແຕ່ປາກມືຢ່າມາຊະ. ຄັນຜູ້ໃດໝອຍອ່ອນ ມັນຊິເປັນສີຊອຍລອຍດອກ. ຄັນຜູ້ໃດໝອຍຫຼາຍນີ້ ມັນຊິເປັນສີກາກສາກ ລາມໄປຮອດຮູດາກນີ້ ໝອຍສີໜາໆ. ຜູ້ຈັງຊັ້ນເອົາໂລດ. ແມ່ນບໍ່ມີໄຮ່ມີນາມີຫຍັງກະຊ່າງ ດີກວ່າຜູ້ໝອຍຫ່າງນີ້ເປັນສອກເປັນແຂນ. ເພາະວ່າຊຸມໝອຍຫຼາຍນີ້ ເພິ່ນຊິພາເຮົາມີເງິນແສນ ເງິນພັນ ເງິນລ້ານ. ແມ່ນຊິນອນຢູ່ບ້ານກະມີແຕ່ແນວດີໆ ເພາະວ່າເປັນນຳຫີໝອຍລາວໜາຕຶບ. ໝໍລຳສຸນິສານີ້ ກ່ອນຊິເອົາ ຊິໄດ້ຄຳເບິ່ງຂອງເຂົາ. ຄຳເບິ່ງໂລດ. ໝໍລຳສຸນິສາລາວເວົ້າແລ້ວ ລາວວ່າບໍ່ຕ້ອງຄຳຍາກ ຂອງຂ້ອຍດຶກໄຂ່ໃສ່ກໍບໍ່ແຕກພະນະ. ໃນວັດໃນວາຢ່າໄປເວົ້າແຈ້ງປານນັ້ນ ເຮົາອອກໂທລະທັດ.